እት ረዩም ወቀሮብ ነጋኩም ቴሌቪዝዮን ኤረትርያ ትታብዕ ለህሌኩም ሓይሳም ወሓይሳት መጣብለትና፣ አሰላሙ ዐለይኩም። ምን እሊ እንዴ አትሌና እግል ዮም ምሴት ዱሉይ ለሀለ አክባር እንቀድምልኩም። አክባር ለቀርእ እግልኩም መሐመድ ጅምዕ መሐመድ ዑመር አነ። ከሰልፍ ለዐባይ ርእሱ። ዲብ ምዴርየት ሐጋት ከራብጨይ እግል ትትከራዕ ጅህድ ሕበር ገብእ ህለ። መሕበር ደሐን ትራፊክ ጽርግያ ኤረትርያ ሳልሳይ ምእተመር ሰርገላ። ስካን ምዴርየት ናቅፋ ዲብ ደገጊቶም ለለአቴ ገበይ ረድሜት ለአሰኑ ህለው። ዲብ ዕራቅ ዲብ ለክፍ ጣይራት ዲብ መዐስከራት ዳዕሽ ወዳ። ዲብ ዲሞቅራጥየት ጅምሁርየት ኮንጎ ሕማም ኢቦላ ዲሐን መራቀበት አታ። ሕኩመት ስዑድያ አንሳት መካይን እግል ልሰውጋ ለሓለፈቱ ቀራር ዮም ፈዓሊ ገአ። ዲብ ምዴርየት ሐጋት እዳረት ደዋይሕ ዐድ አርዒ ከራብጨይ እግል ትትከራዕ ገብእ ለሀላ ጅህድ እብ ሕበር እግል ለአተላሌ ሊከ ትቀደመ። እሊ ሊከ እሊ ለትቀደመ አው ትትቀደም ህሌት ዲብ እዳረት ደዋይሕ ዲብ ሐን ገዳም ጸዕደ እምባ ምን ወሬሕ ማዮ እስክ ወሬሕ ዩንዮ እብ መስኡልየት ለኢልሽዕሮ አንፋር ሐድ 300 ዕጨት ገዲም ሐቆለ ከርባቱ። መስኡል መራቀበት ርዝቅ ዕጨይ ወሐይዋን ከደን ዲብ ምዴርየት ሐጋት አሰይድ ተክለ ፍስሀዬ፣ እግል ኤሬና ዲብ በሀበያ ሐብሬ፣ ለባካት እብ ዕጨይ እሙር ምንመ ዐላ፣ ዲብ እሊ ወክድ እሊ ዲብ ለዐረቅ ክምሰል መጽአ እንዴ ሐበራየ፣ ዕጨይ ለባካት መዋጥኒን ዲብ ወክድ ምስዳር ትድስ ሰበት ኢትትነሰእ እቶም ለአተላሌ ክምሰል ሀላ እንዴ ሐበራ፣ መስኡልየት እዳረት ደዋይሕ ወለከስሶም ጅሃት መታብዐት እግል ለአተርዶ ትፋነ። ነፈር መራቀበት ርዝቅ ዕጨይ ወሐይዋን ከደን አሰይድ እዮብ ሀይለ እብ ጀህቱ፣ ስካን ዲብ ሕፍዘት ርዝቅ ዕጨይ ወሸትል ሐዲስ እብ ፈዛዐት እግል ልሻርኮ አትፋቀደ። እሊ ክእኒ ዲብ እንቱ፣ አንፋር ርዝቅ ዕጨይ ወሐይዋን ከደን ምዴርየት ሐጋት ምስል ስካን ዐድ አረይ፣ ዐድ ሐማድ፣ ቀርዋት ወፍልሒቶ ዲብ ሕፍዘት ማይ ወትርበት ለረከዘ ልቃእ ሰርግለው። ስካን እዳረት ደገጊት ዲብ ከራብ እግለ ልትፈረሮ ምስዳር ትርድት እግል ትትነሰእ ዲቦም ትላከው። መሕበር ደሐን ትራፊክ ጽርግያ ኤረትርያ፣ ደሐን ትራፊክ ጽርግያ መስኡልየት ኩሉ መዋጥን ተ እበ ትብል ስቅራት፣ ምን ዮም 23 ዲብ ቃዐት ቤት ጎማት ትጃረት ሳልሳይ ምእተመር ሰርገላ። ዲበ ውዘራእ ለብእቶም ሰብ ሰልጠት ሕኩመት፣ ሰብ ሽርከት ወአንፋር መሕበር ለሐድረወ ዓደት መክሰቲ፣ ሀይአት መዋሰላት ምድር እንዴ ወከለ ከሊመት ለአስመዐ ሰይድ ፋንኤል ጸጋይ፣ አከዶት ደሐን ትራፊክ ለልዐቅብ ከደማት መዋሰላት ሻፍግ አህምየት ዐባይ ሰበት ተ፣ ለሀይአት መዋሰላት ምድር ዲብ ወሬሕ ሰብተምበር ሰነት 2005 ዲብ ደሐን ትራፊክ ጽርግያ ለረከዘ ናይ ሰልፍ ወዐላ ክምሰል ወዴት እንዴ ሐበራ፣ መሃም መሕበር ደሐን ትራፊክ ጽርግያ ኤረትርያ ፈዛዐት ወፈህም ምጅተማዕ እንዴ ዐባ እግል አንቀሶት ብቆት ከዲም ክምሰል ተአከደ። ዲበ ሙእተመር ሀይአት መዋሰላት ምድር፣ ውዛረት ዓፍየት ወፖሊስ ኤረትርያ ዲብ ሓለት ጽርግያ፣ መካይን ወብቆት ለረከዘ ተቅሪር ቀደመው። እብ ደረጀት ዐለም ክል ሰነት 1.3 ሚልዮን፣ ዲበ አምዕል ህዬ 3287 አርወሐት አዳም ለጠፈነ ብቆት ትራፊክ፣ ምስል ለዐስር አግደ አስባባት ሞት ትትረተብ ዲበ ህሌት፣ ታስዓይ ደረጀት ክምሰል ጸብጥ፣ ዲብ ማል ህዬ ዝያድ 500 ቢልዮን ዶላር ለልትዋገም ከሳር ክምሰል ጀሬ ዲበ ተቃሪር ተሐበረ። መሕበር ደሐን ትራፊክ ጽርግያ ኤረትርያ ዲብ እሊ ሳልሳይ ዓም ሙእተመሩ፣ አርበዕ ሰነት ወራታቱ ለትመሬሕ ጀሀት ወመቅርሐይት እግል ልሕሬ በራምጅ ምንመ ዐለ እግሉ፣ ምሽርከት ዲብ ሽቅል ለዐለት ጀሀት እግል ተአተላሌ ሰበት ጠልበው ሕርያን ሐዲስ ኢገአ። ደጎበ ደሐን ትራፊክ ጽርግያ ኩሉ ለትከስሰ ሰበት ተ፣ መዋጥኒን ቃኑን ትራፊክ እግል ለሐሽሞ ተ ክምሰሌመ ሰዋጌን ዓፍየት መካይኖም እግል ልታብዖ ወሀመሌ እግል ልሸነክ ፊነት ቀደመት። መሕበር ትራፊክ ጽርግያ ሰነት 2008 ለተአሰሰ ሑር መሕበር ዲብ ገብእ፣ እብ ደረጀት ወጠን ብዝሓም ሰብ ሽርከት ቡ። እት ምዴርየት ናቅፋ ስካን እዳራት ደዋይሕ በያን፣ ማሬት፣ በቅላ፣ እንድላል ወላባ ዲብ ደገጊቶም ለተአቴ 135 ኪሎ ምትር ለሪመ ገበይ ረድምየት እብ ኬወ ለአሰኑ ህለው። ለሐምሳይ ወሬሕ ዋድየት ለህሌት ኬዋ ምን እዳራት ደዋይሕ በያን እንዴ ትበገሰት፣ እብ መዲነት ናቅፋ እንዴ ሐልፈት፣ ዲብ ማሬት፣ በቅላ፣ እንድላል ወላባ ለትበጽሕ ተ። ሙዲር ለምዴርየት አሰይድ ያቆብ እድሪስ ወመስኡል ከደማት እጅትማዕየት አሰይድ ተስፋ እዮብ ዲብ በሀበወ ሐብሬ፣ ዲብ ለትፈናተ ድዋራት ለምዴርየት ዲብ ሽቅየት አክረት ወአሽርዐት እተ ክምሰሌመ አሳንዮት አግቡይ ለረከዘ ወራታት ልሰርገል ክምሰል ጸንሐ እንዴ ሐበረው፣ ለአዜ እብ መትነዛም መዓያ ትሩድ ልሰርገል ለሀላ ሸቅል አፍይሖት ወአጥፍሖት አግቡይ ጨቢብ አትመሐጨሮት መለዋሊት ለበዝሐ ዲቡ ክጡጥ ክምሰል ትከምክመ ሸርሐው። ምሽርከት ዲብ ሀበው ረአይ፣ ስርጉለ ለህለ ወራታት መሕገዝ መዋሰላት እግል ለቅለል ክምሰልቱ እንዴ ሐበረው፣ ለገበይ እብ አላት ኬዋ ዲብ ዐድ እግል ትስኔ ሰበት ኢትትቀደር ለከስሰ ጀህት መትሐሳር እግል ተሀበ ጠልበው። ህቶም እብ ተውሳክ፣ ምን ናቅፋ ዲብ ምዴርየት አዶብሐ ለተአቴ 72 ኪሎ ሜትር ለሪመ ገበይ እብ መዓወነት ስካን ክልኤ ለምዴርየት ክምሰል ሰኔት አከደው። እብ ጀህት ብዕደት ሸባባት እዳረት ደዋይሕ እምበይቆ ምዴርየት ጋላ ነፍሒ እበ ወደወ ለህለው ኬዋ ምን 1500 አስክ 2000 እግል ልጽበጥ ለቀድር ምጽጠሕ ሸቆ ዲብ ህለው ሐድ 350 ሜትር መክዐብ እመን ክምሰል ጀምዐው ወእዝን ቀርባ ለአብያት ክምሰል አስነው ተአምረ። እምብሊመ ሐድ 5 ኪሎ ሜትር ገበይ ረድምየት እብ ማሸኔሪ ሰኔት። ዲበ ምን ወሬሕ ማዮ ናይ እለ ሰነት ለአንበተ ሽቅል እብ ዓመት ሐድ 600 ሸባባት ክምሰል ሻረከው እቱ ተአምረ። እሊ ክእኒ እንቱ፣ ዲብ አቅሊም ምግብ ምዴርየት አርበዕት አስመረ እበ ሰርገለ ሽቅል ዲብ ቀበት አርበዕ ወሬሕ 5 ኪሎ ሜትር አክረት ክምሰል ሸቄት፣ 2400 ሕፍረት ሸትል ክምሰል ዳለያ ወ460 ዕጨት ክምሰል ሸተለያ ወኪል ኤሪና ሐበረ። ለኬዋ ዲብ ድዋራት ቤት ገርጌዝ፣ ስካሪኮ፣ ቤት ክስታን ክዳነ ምህረት ወሐዲቀት ሹሀዳ ገብአት። ኤሪትሪን ስካን ሆላንድ ወኒውዮርክ አሜሪካ፣ መናሰበት 20 ዩኒ አምዕል ሹሀዳ እግል ረዘቆት ሰንዱቅ አማነት ሹሀዳ 14844 ኢሮ፣ እተ ክምስሌመ 15500 ዶላር በርዐው። እብ አሳስ ለምን ሰፋረት ኤሪትርያ ዲብ ሆላንድ ለበጽሐተነ ሐብሬ፣ ስካን ሮተርዳም ወአድዋራ 8439 ኢሮ፣ ስካን አምስተርዳም 3325 ኢሮ፣ ስካን አምርስፎርት 1345 ኢሮ፣ ስካን ካምፐን 1000 ኢሮ ወስካን ኡትረኽ ህዬ 735 ኢሮ ሀበው። እብ ተውሳክ ዲብ መዲነት ሮተርዳም ለነብር ሰለስ ኤሪትሪን ዓይለት መስኡልየት ራዕዮት ሰለስ ዓይላት ሹሀዳ እግል ልርፍዓ እበ ተሀየበየን ገለድ አው በበይአያሁ ገለድ ናይ ክልኤ ሰነት ክምሰል ደፍዐያ ለበጽሐተነ ሐብሬ አፍሀመት። እሊ ክእኒ እንቱ፣ ስካን ኒውዮርክ አሜሪካ እበ ወደወ ሕድ ለሸብህ ወራታት 15500 ዶላር በርዐው። ሓይሳም ወሓይሳት መጣብላትና ለእግል ትታብዕ ለዐልኩም አክባር አቱ፣ ሐቆለ ሐጫር መትዐደይት አክባር ካርጅ መታብዐትኩም እንሴ። ዴሽ ዕራቅ ዲብ ምፍጋር ጸሓይ ሶርያ እበ ወድየ ለሀለ ለከፍ ጣይራት ዲብ ዳዕሽ ለዐለ ዲብ መዓስከራት ዲብ ማል ወአዳም ከሳር ክምሰል ሰበበ ሐበረ። እበ ዲብ ሰነት ለገብእ ለክፍ ምን ልውሕድ 45 አንፋር ለሐሽም እርሃብ ክምሰል ቀትለው ወብዝሓም መዓስከራት ብዙሕ ክምሰል ደመራ ቅያደት ዴሽ ዕራቅ አትአመረት። እለ ከሳር እለ ዴሽ ዕራቅ ዲብ ሶርያ ዲብ በሀለ አህዳፍ ዳዕሽ ለክፍ ምን ለአነብት ወሐር ምነ ጀሬት ለዐቤት ክምሰልታመ ተቃሪር ለሀድጎ። ሕኩመት ዕራቅ ፈርሀት አምን ምግባይ ምፍጋር ጸሓይ ጋብእ ለሀላ ዳዕሽ እግል ተአብዴ ዲብ አርስ ሶርያ ለአንበተቱ ለክፍ እበ ፈይሐት ክምሰል ተአተላልየመ ሕብርት ህሌት። ምናተ ለህጁም ኢመስኩበት አምን ሶርያ እግል ልኬልም ክምሰል ቀድርመ መጣብለት ለአክዶ። ርኢስ ውዘራእ ዕራቅ ሐይደር አልዐባዲ ዲብ በዐዱ ለጸንሐ ሐሽም ዳዕሽ ክምሰል ደውሽሾ ዲብ ደንጎበ ሰነት 2017 ክምሰል ዐላምናመ ልትዘከር። ዲብ ዲሞቅራጥየት ጅምሁርየት ኮንጎ ለልዕለ ጸንሐ ሕማም ኢቦላ ዲብ ሐን መራቀበት ክምሰል አተ፣ አድንያይት መነዘመት ዓፍየት ዲብ ዮም 23 ዩንዮ ዲብ አፍገረቱ ሸርሕ አትአመረት። ለእድንያይት መነዘመት ዲበ ሸርሐ፣ እግል ዝያድ 10 አምዕል ለገብእ ሐዲስ ዐደዮ ናይ ሕማም ክምሰል ኢሰጀለ እንደ ሐበረት፣ ለሓለት ለመጽእ ወሬሕ እበ ህሌት ሐቆ አተላሌተ ዲሞቅራጥየት ጅምሁርየት ኮንጎ ምን ሕማም በያን ክምሰልተ እግል ለአክድ ክምሰልተ አትአመረ። ገሽለት ኢቦላ ዲብ ቅብለት ምውዳቅ ጸሓይ ዲሞቅራጥየት ጅምሁርየት ኮንጎ ዲብ በህለው ሰለስ አቃሊም ክምሰል ዐለት እንደ ሐበረት ለእድንያይት መነዘመት ዓፍየት፣ ናይ ደንጎበ አራይ ለሕማም ዲብ ዮም 6 ዩንዮ ክምሰል ትፈንጠ መራዕየት ገብእ እግሎ እንደ ዐለት ህዬ፣ ቀደም ሰለስ አምዕል ክምሰል ትወፋ እንደ ሸርሐት፣ ግራሁ ለአጥራ ሐዲስ ሕማም ክምሰል አለቡመ አፍሀመት። ሰብ መቅደረት ዓፍየት ዲሞቅራጥየት ጅምሁርየት ኮንጎ ወሰብ መቅደረት ዓፍየት ለገሽለት ለሕማም፣ ክሎም ምስል ለአበ ሕማም ለጻበጠው ለቀሩበ መታብዐት ትርድት እንደ ወደው፣ ለሕማም ዲብ ለሐጭረ ወክድ ዲሐን መራቀበት ክምሰል አታመ ልሸረሕ ለ። እምበሊ ለገብአት ፋዝዖት ወመሓደራት ዓፍየት ለሕማም ዲብ ሐን መራቀበት እግል ልእቴ አህምየት ክምሰል ዐለት እግሉ ተሀደገ። ገሽለት ኢቦላ ዲብ ድወል ምውዳቅ ጸሓይ አፍሪቅያ፣ ጊኒ ወሲራልዮን አርወሐት ዝያድ 10,000 አንፋር ሐቆለ አፍና ብቆት ዓፍየት ጋብእ ክምሰል ሀላ ልትዘከር። ሕኩመት ስዑድያ አንሳት መካይን እግል ልሰውጋ ለሓለፈቱ ቀራር ዮም ምዕል 24 ዩንዮ ፈዓሊ ገብአ። እብ አሳስ ለሐብረ አንሳት ለዐድ ዲብ ብዙሕ መዳይን መካይነን እግል ልሰውጋ ለትነሰአት ምስዳር ራትዐት ለለዐይዳሀ ክምሰል ወዐላየ ዔማታት አክባር ሸርሐ። ሕኩመት ለዐድ ለአንሳት መካይን እግል ኢልሰውጋ ቀረረቱ ለዐለት መንዕ ዲብ ሰነት 2017 ረስሚ ሐቆለ ትረፈዐ። ለሐልፈ ወሬሕ ማዮ ርኮስ ትጃረት እግል ልትሀየበን ክምሰል አንበተመ ተቃሪር ለፍህሞ። ለምስዳር እግል አንሳት በክት ሽቅል እግል ክልቀት ዲብ እቅትሳድ ለዐድመ ዶር ሰኒ ክምሰል በ ሰብ መቅደረት ሸርሖ ዐለው። ሓይሳም ወሓይሳት መጣብላትና እግል ዮም ምሴት ዱሉይ ለዐለ አክባር ዲብ ለአታምም። ሰላም ነፍሬ።